ܒܣܡ ܝܘܣܦ ܬܐܘܡܐ، ܡܠܘܐܐ ܐܩܢܘܡܝܐ، ܣܕܪܐ 11 ܣܦܪܝܐ، 11 الأدبي، مادة الاقتصاد، ܕܪܫܐ ܩܕܡܝܐ، الدرس الأول. ܒܕ ܡܫܪܚ ܝܠܘܦܢ ܥܙܝܙ̈ܐ ܐܕܝܘܡ ܦܣܘܩܐ ܩܕܡܝܐ ܡܢ ܣܕܪܐ ܕ11 ܕܡܠܘܐܐ ܕܐܩܢܘܡܝܐ، ܕܝܠܗ ܬܢܝܬܐ ܓܘܢܝܬܐ، مراجعة عامة، ܠܡܝܕܥܬܐ ܕܝܘܠܦܢ ܐܩܢܘܡܝܐ ܘܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ̈ܐ ܐܚܪ̈ܢܐ ܕܝܘܚ ܫܩܝܠܐ ܓܘ ܣܕܪܐ ܥܣܝܪܝܐ. ܩܕܡ ܡܐ ܕܡܫܪܚ ܒܗܕܟ، ܐܝܬܠܢ ܠܐܟܐ ܒܠܟܐ ܫܐܠ ܐܢ ܝܗܘܐ ܐܩܢܘܡܝܐ ܝܘܠܦܢ ܐܘ ܐܡܢܐ. ܐܟܝ ܡܨܚ ܡܬܒܚ ܠܗ ܫܘܐܠܐ، ܐܪܐ ܐܩܢܘܡܝܐ ܝܠܗ ܝܘܠܦܢ ܝܢ ܐܡܢܐ، هل هو علم أم فن؟ ܕܐܡܪܚ ܠܗ. ܟܕ ܝܘܠܦܢ ܦܘܢܝܐ ܕܝ ܡܫܪܐ ܠܐܟܐ، ܟܕ ܝܘܠܦܢ ܚܒܫ ܚܒܨܬܐ ܘܐܕܫܢܬܐ ܘܛܟܣܢܬܐ ܕܝܕܥܬܐ ܠܒܪܝܬܐ ܕܕܘܓܡܐ ܐܣܝܐ ܘܦܘܠܚܢܐ ܕܩܢܘܢ̈ܐ. ܟܠ علم، ܟܠ ܝܘܠܦܢ ܚܒܫ تصنيف وتنظيم ܕܐܡܪܚ ܠܗ المعرفة، ܕܡܛܚ ܠܚܕܟܡܐ ܕܘܓܡܐ ܐܣܝܐ، مبادئ الأساسية ܕܦܘܠܚܢܐ ܕܩܢܘܢ̈ܐ، العمل القانوني ܕܐܡܪܚ ܠܗ. ܐܠܐ ܐܡܢܐ، الفن، ܡܚܘܐ ܠܢ ܟܕ ܫܪܝܪܘܬܐ ܐܘ ܡܗܝܪܘܬܐ ܕܬܡܡܬܐ ܕܘܠܝܬܐ ܐܘ ܠܚܝܡܘܬܐ ܕܕܘܒܪ̈ܐ ܐܘ تناسق وانسجام الأدوار ܕܐܡܪܚ ܠܗ. ܘܗܕܟܐ ܐܩܢܘܡܝܐ ܝܨܒ ܒܛܘܘܪܐ ܝܘܠܦܢܝܐ ܠܕܘܓܡܐ ܐܩܢܘܡܝܐ، التطور العلمي ܕܐܡܪܚ ܠܗ، للمبادئ القانونية ܘܠܚܡܬܝܗܝ ܠܫܪܝܬܐ ܕܩܛܪܐ ܕܩܐܡ ܣܘܥܪܢܝܐ، ܬܕ ܝܡܨܚ ܫܪܚ ܐܢܐ مشاكل الحاضر ܕܐܡܪܚ ܠܗ، العملي ܐܘ الواقع العملي. ܣܘܟܠܐ ܕܐܩܢܘܡܝܐ ܝܠܗ ܝܘܠܦܢ ܐܡܢܐ. ܝܥܢܝ ܡܨܚ ܥܒܕܚ ܦܘܢܝܐ إنه ܝܘܠܦܢ ܐܩܢܘܡܝܐ ܝܠܗ علم وفن، ܝܠܗ ܝܘܠܦܢ ܘܐܡܢܐ، أي علم وفن. ܒܬ ܐܙܠܚ ܝܠܘܦ̈ܐ بعدين ܐܝܬܠܢ ܐܝܬ ܪܒܐ ܡܝܕܥܝܬ̈ܐ ܠܝܘܠܦܢ ܐܩܢܘܡܝܐ، ܒܬ ܪܚܫܚ ܚܕܟܡܐ ܡܢܝܗܝ، ܕܪܫܚ ܚܕܟܡܐ ܡܢܝܗܝ. ܫܩܠܚ مثلا ܝܘܠܦܢ، ܝܐ ܐܡܪܝ ܝܠܗ ܝܘܠܦܢ ܕܪܫ ܦܠܓܬܐ ܕܡܥܠ̈ܐ ܒܨܘܪ̈ܐ ܒܝܢ ܡܦܠܚܝܬ̈ܐ ܘܢܝܫ̈ܐ ܡܫܚܠܦ̈ܐ. ܝܥܢܝ تقسيم ܕܐܡܪܚ ܠلموارد ܕܝܠܗ قليلة أصلا أو نادرة ܓܘ ܡܦܠܚܝܬ̈ܐ وأهداف مختلفة. ܕܪܫܬܐ ܕܕܘܒܪܐ ܒܪܢܫܝܐ، سلوك الفرد ܕܐܡܪܚ ܠܗ، ܠܦܘܬ ܚܘܦܛܐ ܕܚܝܘܬܐ ܝܘܡܝܬܐ، حسب ܕܐܡܪܚ ܠܗ أنشطة الحياة اليومية ܕܐܡܪܚ ܠܗ ܕܒܪܢܫܐ. ܩܝܡ ܡܦܠܚܚ ܠܗ ܐܢܐ ܠܩܢܝܬܐ ܥܠ ܣܢܝܩܘܝܬ̈ܐ ܒܢܝܫܐ ܕܫܪܪܬܐ ܕܒܘܣܡܐ. ܥܒܕܚ الحاجات ܕܐܡܪܚ ܠܗ بهدف ܕܡܛܚ الرفاهية. ܝܘܠܦܢ ܕܪܫ ܐܘܪܚܐ ܕܙܝܕܬܐ ܕܬܦܪܝܬܐ ܒܢܝܫܐ ܕܡܒܣܡܬܐ ܕܫܘܝܐ ܚܝܘܬܢܝܐ. ܡܐ ܝܠܗ طرق زيادة الإنتاج ܕܐܡܪܚ ܠܗ، ܬܕ ܡܛܚ ܢܝܫܐ ܕܡܒܣܡܬܐ ܕܫܘܝܐ ܚܝܘܬܢܝܐ. ܡܝܕܥܝܬ̈ܐ ܠܟܠ ܚܕ ܡܢܝܗܝ ܡܚܘܐ ܠܗ ܠܡܢܕܝ ܡܬܚܒܐ. ܘܐܢ ܠܐ ܦܝܫ ܠܗ ܡܒܝܘܢܐ ܝܠܗ ܕܝܘܠܦܢ ܐܩܢܘܡܝܐ، ܐܟܐ ܡܐ ܝܠܗ ܡܝܕܥܝܬ̈ܐ ܐܘ ܡܐ ܝܠܗ، ܡܚܙܚ ܠܗ ܡܚܘܐ ܠܗ ܟܠ ܡܢܕܝ، ܐܠܐ ܐܢ ܦܝܫ ܠܗ ܟܠܝܗܝ، ܦܝܫܝ ܐܢܐ ܬܢܝܬ̈ܐ ܕܝܠܗ ܐܠܦ ܒܝܬ ܓܡܠ. ܝܘܠܦܢ ܕܝܨܒ ܒܡܥܠܢ̈ܐ ܘܒܨܝܪܘܬܝܗܝ، ܘܐܢܐ ܡܥܠܢ̈ܐ ܒܨܘܪ̈ܐ ܠܐ ܡܦܪܝ ܟܠܝܗܝ ܣܢܝܩܘܝܬ̈ܐ ܕܒܪܢܫܐ. ܠܗܝ ܦܐܫ ܟܢܘܫܝܐ ܐܣܝܪܐ ܒܐܢܝ ܡܥܠܢ̈ܐ. ܐܝ ܩܕܡܝܬܐ ܝܠܗ ܒܐܡܪܐ ܠܝ ܝܘܠܦܢ ܐܩܢܘܡܝܐ ܡܐ ܝܠܗ، ܗܘ ܕܝܥܒܕ اهتمام موارد وندرتها، ܒܨܝܪܘܬܐ ܕܝܗ. ܘܐܢܐ ܡܥܠܢ̈ܐ ܒܨܘܪ̈ܐ ܠܐ ܡܦܪܝ ܟܠܝܗܝ ܣܢܝܩܘܝܬ̈ܐ ܕܒܪܢܫܐ، ܝܥܢܝ ܠܐ ܥܒܕܝ توفير، ܠܐ ܡܣܘܥܝ ܟܠܗ ܣܢܝܩܘܝܬ̈ܐ ܕܒܪܢܫܐ. ܠܗܕܟ ܦܐܫ ܟܢܘܫܝܐ ܐܣܝܪܐ ܒܐܢܐ ܡܥܠܢ̈ܐ، ܦܐܫ مرتبط ܒܐܢܐ موارد. ܢܘܩܙܐ ܬܪܝܢܬܐ، ܝܗܒܠ ܦܪܨܘܦܐ ܦܘܪܣܐ ܕܓܘܒܝܐ ܚܕܪ ܦܠܓܬܐ ܘܡܦܠܚܝܬ̈ܐ ܕܡܥܠܢ̈ܐ. فرصة الاختيار ܕܐܡܪܚ ܠܗ، ܓܘ استخدام ܘܡܦܠܚܬܐ ܕدخل ܕܝܗܝ ܐܘ ܡܥܠܐ ܕܝܗܝ ܐܘ وارد ܕܝܗܝ. ܝܗܒܠ ܐܩܢܘܡܝܐ ܝܨܝܦܘܬܐ ܒܛܟܣ̈ܐ ܐܩܢܘܡܝ̈ܐ ܦܪ̈ܝܫܐ، ܘܒܓܪܫ ܫܘܠܛܢܐ ܓܘ ܐܩܢܘܡܝܐ ܒܛܠܢܝܬܐ ܕܛܟܣ̈ܐ ܕܩܝܪ̈ܐ. ܝܥܢܝ ܝܗܒܠ اهتمام ܕܐܡܪܚ ܠܗ ܒܛܟܣ̈ܐ ܐܩܢܘܡܝ̈ܐ ܦܪ̈ܝܫܐ ܕܚܫܩܝ ܠܗ، ܛܟܣܐ ܐܩܢܘܡܝܐ ܫܘܬܦܝܐ ܘܪܫܡܠܝܐ، ܒܫܩܠܚ ܠܗ بالتفصيل ܗܡܝܢܐ ܓܘ ܕܐܘܐ ܣܕܪܐ. ܐܩܢܘܡܝܐ ܝܠܗ ܘܪܫܡܠܝܐ ܝܠܗ ܘܫܘܬܦܝܐ. ܘܒܓܪܫ ܫܘܠܛܢܐ ܓܘ ܐܩܢܘܡܝܐ ܒܛܠܢܝܬܐ ܕܛܟܣ̈ܐ ܕܩܝܪ̈ܐ، ܐܘ دور ܕܐܡܪܚ ܠܗ الحكومة ܓܘ ܛܠܐ ܕܐܢܐ ܛܟܣ̈ܐ ܕܩܝܪ̈ܐ. ܡܐܟ ܕܐܝܬ ܗܘܐ ܠܢ ܓܘ ܣܕܪܐ ܥܣܝܪܝܐ ܝܠܘܦ̈ܐ، ܠܐܟܐ ܗܡܝܢܐ ܒܕ ܥܒܕܚ ܚܕ ܬܢܝܬܐ ܠܡܠܘܐܐ ܕܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ̈ܐ ܐܚܪ̈ܢܐ، علاقة علم الاقتصاد بالعلوم الأخرى. ܡܐܟ ܕܝܕܥܚ ܐܚܢܢ ܟܠ ܝܘܠܦܢ ܠܐ ܝܠܗ ܒܓܢܐ ܕܝܗ، ܠܐ ܝܠܗ ܠܚܘܕܐ ܕܝܗ، ܐܠܐ ܗܘܐ ܠܗ ܐܣܘܪܐ ܡܢ ܝܘܠܦܢ̈ܐ ܐܚܪ̈ܢܐ، ܘܗܪ ܗܕܟ ܐܩܢܘܡܝܐ ܝܠܗ ܝܘܠܦܢ، ܦܒܕ ܗܘܐ ܠܗ ܐܣܘܪܐ ܥܡ ܝܘܠܦܢ̈ܐ ܐܚܪ̈ܢܐ. ܒܬ ܥܒܕܚ ܫܘܐܠܐ ܠܐܟܐ ܡܐ ܝܠܗ، ܐܘ ܒܫܦܚ ܠܗ ܡܢܝܢܐ ܬܪܝܢܐ، ܒܟܬܒܚ ܫܘܐܠܐ ܡܐ ܝܠܗ ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ̈ܐ ܐܚܪ̈ܢܐ. ܐܣܘܪܐ ܩܕܡܝܐ ܝܠܗ ܝܘܠܦܢ ܐܩܢܘܡܝܐ ܒܬܫܥܝܬܐ. ܝܘܠܦܢ ܕܐܩܢܘܡܝܐ بالتاريخ، ܬܫܥܝܬܐ ܕܝܠܗ تاريخ. ܬܫܥܝܬܐ ܕܓܕܫ̈ܐ ܐܩܢܘܡܝ̈ܐ ܥܒܝܪ̈ܐ ܡܒܝܢܐ ܐܘܪܚܐ ܩܕܡ ܒܨܘܝܐ ܐܩܢܘܡܝܐ ܒܥܕܢܐ ܕܪܫܬܝܗܝ ܠܓܕܫ̈ܐ ܐܩܢܘܡܝ̈ܐ ܕܪ̈ܝܐ، ܕܐܡܪܚ ܠܗ الأحداث الاقتصادية. ܕܝܠܗ ܦܝܫܐ ܩܕܡ ܡܢܝ. ܦܐ مستفيدة ܒܕ ܥܒܕܚ ܝܬܪܢܬܐ ܡܢ ܓܕܫ̈ܐ ܕܝܠܗ ܦܝܫܐ ܘܒܫܩܠܚ ܡܢ ܡܪܝܡܢܘܝܬ̈ܐ ܕܝܗܝ، ܘܡܢ ܡܣܝܡܢܘܝܬ̈ܐ ܕܝܗܝ، ܡܢ إيجابيات وسلبيات ܕܐܢܝ ܓܕܫ̈ܐ ܕܪ̈ܝܐ. ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ سياسة. سياسة ܝܠܗ ܐܡܢܐ ܕܫܠܛܢܬܐ، ܝܠܗ فن التحكم. فن ܫܠܛܢܬܐ ܗܘ ܝܠܗ ܫܒܝܠܐ ܠܡܛܟܣܬܐ ܕܐܣܘܪ̈ܐ ܒܝܢ ܐܘܚܕܢܘܬܐ ܘܪܥܝܐ، ܒܝܢ ܫܠܝܛܐ ܘܡܫܠܛܢܐ. ܐܘܚܕܢܘܬܐ ܕܝܠܗ ܫܘܠܛܢܐ، الحكومة، ܘܪܥܝܐ ܡܢܝ ܝܠܗ؟ ܝܠܗ ܥܡܐ، ܝܠܗ ܒܪܢܫܐ، ܝܠܗ ܫܟܝܢܐ ܕܐܗܐ ܐܘܚܕܢܘܬܐ. ܒܝܢ ܫܠܝܛܐ ܘܡܫܠܛܢܐ، بين الحاكم والمحكوم. ܡܫܠܛܢܐ ܝܗܘܐ ܐܝܟ ܐܚܢܝ ܘܫܠܝܛܐ ܝܠܗ الدولة أو الحكومة. ܘܚܕܟܡܐ ܚܙܝ ܕܐܩܢܘܡܝܐ ܘܠܐ ܕܗܘܐ ܒܬܫܡܫܬܐ ܕسياسة. لازم ܗܘܐ الاقتصاد ܕܐܡܪܚ ܠܗ في خدمة السياسة. ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ ܢܦܫܐ، بعلم النفس. ܙܘܥܦ̈ܐ ܢܦܫܝ̈ܐ ܟܡܐ ܝܢܐ ܐܢܝ ܕܝܠܗ ܬܚܒܝ ܕܘܒܪܐ ܕܒܪܢܫܐ. ܟܠܫ ܐܢܢܩܝܬܐ ܝܠܗ ܕܝܕܥܚ ܝܠܘܦܢ أن الدافع النفسي ܗܘ ܝܫܒܩ سلوك ܕفرد، سلوك ܕܒܪܢܫܐ، سلوك ܕܦܪܨܘܦܐ، سلوك ܕܝܢ. ܘܐܩܢܘܡܝܐ ܝܨܦ ܝܕܥܬܐ ܕܕܘܒܪܐ ܕܦܪܨܘܦܐ ܓܘ ܢܘܦܩܐ ܘܓܘܒܝܐ، في الصرف والاختيار. ܟܠܫ مهم ܝܠܗ ܐܝܐ. العامل النفسي دائما ܬܫܒܩܚ ܗܘ ܦܪܨܘܦܐ ܕܐܬܐ ܙܒܢ، ܗܘ ܦܪܨܘܦܐ ܕܐܬܐ ܡܦܠܚ ܕܘܒܪܐ ܕܝܗ ܒܐܣܟܡܐ ܬܪܝܨܐ. ܦܡܢܝ ܝܥܒܪܝ ܠܐܟܐ؟ ܙܘܥܦ̈ܐ ܢܦܫܝ̈ܐ، ܐܘ ܕܐܡܪܚ ܠܗ الدوافع النفسية. ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ ܩܢܘܢܐ. ܐܣܘܪܐ ܕܐܩܢܘܡܝܐ ܒܝܘܠܦܢ ܩܢܘܢܐ، بعلم القانون. ܐܩܢܘܡܝܐ ܝܠܗ ܐܣܐ ܕܟܦܫܝܬ̈ܐ ܒܪܢܫܝ̈ܐ، ܡܨܚ ܡܬܒܚ ܠܗ ܣܦܘܩܐ ܠܐܟܐ فراغ، الاقتصاد ܝܠܗ أساس التجمعات البشرية، ܘܩܢܘܢܐ ܝܠܗ ܐܬܪܐ ܛܘܟܣܝܐ ܥܠܗ. ܝܥܢܝ ܐܟܐ ܩܢܘܢܐ ܒܕܪܚ ܠܗ ܣܦܘܩܝܐ ܘܐܩܢܘܡܝܐ ܝܠܗ ܣܦܘܩܝܐ. ܝܥܢܝ ܡܐ ܝܠܗ ܩܨܕܐ؟ الاقتصاد ܝܠܗ أساس ܕܟܦܫܝܬ̈ܐ ܒܪܢܫܝ̈ܐ، التجمعات البشرية، ܘܩܢܘܢܐ ܝܠܗ ܐܬܪܐ ܛܘܟܣܝܐ ܥܠܗ. ܝܠܗ الإطار ܕܐܡܪܚ ܠܗ. إطار ܐܝܟܐ ܐܠܦ ܙܘܕܢܬܐ ܝܠܗ ܦܝܫܐ ܐܬܪܐ، ܝܠܗ الإطار المنظم ܐܠܗ ܕܝܗ. ܝܥܢܝ ܩܢܘܢܐ منظم ܠܗ ܐܢ ܟܦܫܝܬ̈ܐ بشرية. ܐܝ ܐܘܐ ܐܩܢܘܡܝܐ ܕܝܠܗ موجود ܓܘ ܟܦܫܝܬ̈ܐ ܒܪܢܫܝ̈ܐ ܕܐܡܪܚ ܠܗ. ܘܠܐ ܕܗܘܐ ܐܣܐ ܩܢܘܢܝܐ ܡܛܘܪܢܐ ܠܡܛܟܣܬܐ ܕܬܥܡܠܝܬ̈ܐ ܡܕܝܢܝ̈ܐ ܘܬܓܪ̈ܝܐ ܘܐܩܢܘܡܝ̈ܐ. ܐܢ ܐܣܐ ܐܩܢܘܡܝܐ لازم ܗܘܝ تطوير ܕܥܒܕܝ ܡܛܘܪܢܝ ܠܡܛܟܣܬܐ ܕܬܥܡܠܝܬ̈ܐ ܡܕܝܢܝ̈ܐ ܘܬܓܪ̈ܝܐ، العمليات ܕܐܡܪܚ ܠܗ المدنية والتجارية أو الحضارية والتجارية. ܐܣܘܪܐ ܐܚܪܢܐ ܝܠܗ ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܡܢܝܘܬܐ، بالرياضيات. ܙܝܕ ܠܗ ܝܨܝܦܘܬܐ ܕܡܢܝܘܬܐ ܓܘ ܐܩܢܘܡܝܐ ܕܪܝܐ. ܐܝ ܝܨܝܦܘܬܐ ܝܠܗ، ܐܝ ܠܡܕ ܙܘܕܢܬܐ ܝܠܗ ܓܘ طباعة ܥܬܝܬܐ. اهتمام ܕܐܡܪܚ ܠܗ الرياضيات ܓܘ الاقتصاد المعاصر. ܕܝܠܢܐܝܬ ܒܬܪ ܡܐ ܕܩܕܡ ܠܗ ܓܘ ܡܦܠܚܬܐ ܕܡܢܝܘܬܐ ܐܩܢܘܡܝܐ، أول ܡܐ ܕܡܘܦܠܚ ܠܗ ܡܦܠܚܬܐ ܕܡܢܝܘܬܐ ܓܘ ܐܩܢܘܡܝܐ ܝܗܘܐ ܓܘܢ ܡܝܢܪܕ ܟܝܢܙ، ܐܘ ܒܕܪܚ ܠܗ ܣܦܘܩܝܐ فراغ. ܕܗܘܝܪ ܠܗ ܡܥܒܪܬܐ ܕܫܒܝܠܐ ܡܢܝܘܬܢܝܐ ܡܛܘܪܐ ܓܘ ܝܘܠܦܢ ܐܩܢܘܡܝܐ ܕܪܝܐ. ܝܥܢܝ أول ܡܐ ܕܡܘܦܠܚ ܠܗ رياضيات ܓܘ اقتصاد ܝܠܗ ܓܘܢ ܡܝܢܪܕ ܟܝܢܙ. ܗܘ ܝܕܘܥܐ ܐܩܢܘܡܝܐ، ܘܥܒܕ ܠܗ ܗܝܪܬܐ ܪܒܐ ܚܝܠܢܬܐ ܒܡܩܪܒܬܐ ܕܫܒܝܠܐ ܡܢܝܘܬܢܝܐ ܡܬܛܘܪܢܐ ܓܘ ܝܘܠܦܢ ܐܩܢܘܡܝܐ ܕܪܝܐ في علم الاقتصاد ܕܐܡܪܚ ܠܗ المعاصر. ܦܡܬܒܚ ܠܗ ܣܦܘܩܝܐ ܕܝܗ، ܓܘܢ ܡܝܢܪܕ ܟܝܢܙ ܕܝܠܗ أول ܡܐ ܕܡܘܦܠܚ ܠܗ ܡܢܝܘܬܐ ܓܘ ܐܩܢܘܡܝܐ. ܐܣܘܪܐ ܕܐܩܢܘܡܝܐ ܒܝܘܠܦܢ ܡܘܢܝܐ، بالإحصاء. علاقة الاقتصاد بعلم الإحصاء، ܡܘܢܝܐ ܕܝܠܗ إحصاء. ܚܘܫܒܢܐ ܝܠܗ ܡܥܒܪܬܐ ܪܩܡܝܐ ܒܘܬ ܒܘܝܢ̈ܐ ܘܣܘܪ̈ܛܐ ܐܩܢܘܡܝ̈ܐ ܬܟܠ ܒܕܪܓܐ ܩܕܡܝܐ ܥܠ ܡܘܕܥܢܘܝܬ̈ܐ ܕܡܘܢܝܐ. ܪܒܐ تخطيط اقتصادي ܬܟܠ على معلومات الإحصاء ܕܐܡܪܚ ܠܗ. ܘܣܘܪܓܕܐ ܕܡܘܢܝܐ ܐܣܝܐ ܓܘ ܥܡܠܝܬܐ ܕܣܘܪܛܐ. جداول الإحصائية ܝܠܗ ܐܣܝܐ ܓܘ ܥܡܠܝܬܐ ܕتخطيط، ܓܘ ܥܡܠܝܬܐ ܕܣܘܪܛܐ. ܘܚܙܐ ܠܢ ܗܪ ܗܕܟ ܓܘ ܣܕܪܐ ܥܣܝܪܝܐ ܟܡܐ ܐܣܘܪ̈ܐ ܚܝܠܢ̈ܐ ܒܝܢ ܡܘܢܝܐ ܘܐܩܢܘܡܝܐ، خاصة ܓܘ ܦܨܘܠܐ ܬܪܝܢܐ، ܕܐܝܬ ܗܘܐ ܠܢ ܪܒܐ ܫܘܐܠ̈ܐ ܝܗܘܐ ܒܡܘܢܝܐ. ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܚܘܫܒܢܐ، ܝܘܠܦܢ ܚܘܫܒܢܐ، المحاسبة، علم المحاسبة. ܒܨܐ ܝܘܠܦܢ ܚܘܫܒܢܐ، ܚܘܫܒܢܐ ܒܣܘܟܠܐ ܐܠܨܝܐ ܠܒܪܝܬܐ ܕܡܘܕܥܢܘܝܬ̈ܐ ܡܠܝ̈ܐ ܕܝܠܢܝ̈ܐ ܒܬܪܡܝܬܐ. أكيد علم الإحصاء ܐܝܬܠܗ اهتمام ܕܐܡܪܚ ܠܗ ܒܣܘܟܠܐ ܐܠܨܝܐ ܠܒܪܝܬܐ ܕܡܘܕܥܢܘܝܬ̈ܐ ܡܠܝ̈ܐ ܕܝܠܢܝ̈ܐ ܒܬܪܡܝܬܐ، يعني لإنشاء ܕܐܡܪܚ ܠܗ المعلومات المالية الخاصة بالمشروع. ܘܒܪܝܬܐ ܕܡܘܕܥܢܘܝܬ̈ܐ ܝܠܗ ܥܡܠܝܬܐ ܕܡܫܚܬܐ ܘܡܣܓܠܢܬܐ ܘܫܪܝܬܐ ܘܒܬܪ ܓܠܚܬܐ ܕܗܢܐ ܦܠܛܐ ܥܠ ܝܨܦܢ̈ܐ ܒܝܗ. عرض ܕܐܢܐ على المهتمين ܒܝܗ ܕܝܠܗ موجود ܓܘ ܝܘܠܦܢ ܐܩܢܘܡܝܐ. ܐܣܘܪܐ ܕܐܩܢܘܡܝܐ ܒܝܘܠܦܢ ܡܕܒܪܢܘܬܐ ܕܦܘܠܚܢܐ، إدارة العمل، علاقة الاقتصاد بعلم إدارة العمل. ܡܕܒܪܢܘܬܐ ܦܥܘܐ ܡܪ ܐܣܘܪܐ ܒܝܘܠܦܢ ܐܩܢܘܡܝܐ. كل فروع الإدارة ܐܝܬܠܗ ܚܕ علاقة ܪܒܐ ܚܝܠܢܬܐ بعلم الاقتصاد. ܟܕ ܝܘܠܦܢ ܡܕܒܪܢܘܬܐ ܕܬܦܪܝܬܐ ܝܨܦ ܫܪܪܬܐ ܕܕܘܓܡܐ ܝܘܠܦܢܝܐ ܠܡܕܒܪܢܘܬܐ ܓܘ ܦܘܠܚܢܐ ܕܬܦܪܝܬܐ. أكيد علم إدارة الإنتاج ܐܝܬܠܗ علاقة بتحقيق ܕܐܡܪܚ ܠܗ ܕܘܓܡܐ ܝܘܠܦܢܝܐ، المبادئ العلمية ܠܡܕܒܪܢܘܬܐ ܓܘ ܦܘܠܚܢܐ ܕܬܦܪܝܬܐ. ܕܐܡܪܚ ܠܗ إدارة عمل الإنتاج، ܕܝܠܗ ܐܢܢܩܝܬܐ ܪܒܐ ܓܘ ܝܘܠܦܢ ܐܩܢܘܡܝܐ. ܗܪ ܗܕܟ ܐܝܬܠܢ ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܝܘܠܦܢ ܕܘܒܪܐ، بعلم السلوك، بسلوك الفرد، ܕܘܒܪܐ ܕܦܪܨܘܦܐ. ܠܐ ܝܠܗ ܡܨܝܢܬܐ ܕܗܘܐ ܝܘܠܦܢ ܐܩܢܘܡܝܐ ܪܚܩܐ ܡܢ ܕܘܒܪܐ ܘܝܘܠܦܢ ܕܘܒܪܐ. علم السلوك، علم التصرفات. ܟܕ ܕܘܒܪܐ ܕܐܡܢܘܬܐ ܫܠܛܢܐ ܥܠ ܚܘܦܛܐ ܐܩܢܘܡܝܐ ܓܘ ܟܠܝܗܝ ܡܪܗܛܐ. ܐܝܐ ܕܐܡܪܚ ܠܗ سلوك ܕܐܘܡܢܘܬܐ، الحرفة ܕܐܡܪܚ ܠܗ ܫܠܛܢܐ ܥܠ ܚܘܦܛܐ ܐܩܢܘܡܝܐ ܓܘ ܟܠܝܗܝ ܡܪܗܛܐ، مسيطرة على الأنشطة الاقتصادية ܕܐܡܪܚ ܠܗ ܓܘ ܟܠܝܗܝ ܡܪܗܛܐ ܐܩܢܘܡܝܐ. ܝܠܗ ܚܕ ܡܢܕܝ ܐܢܢܩܝܐ ܡܐܟ ܕܫܩܠ ܗܘܐ ܠܢ ܕܘܒܪܐ ܕܦܪܨܘܦܐ ܘܓܪܐ ܓܘ ܐܩܢܘܡܝܐ ودوره في المجتمع. ܒܐܙܚ بعدين ܐܝܬܠܢ ܫܘܐܠܐ ܐܝܬܠܢ ܠܐܟܐ، ܩܕܡ ܡܐ ܕܫܩܠܚ ܪܢܝܐ ܐܩܢܘܡܝܐ، ܡܐ ܝܠܗ ܫܪܪܐ ܕܦܝܫܠܗ ܪܥܝܫܐ ܒܝܗܝ، ܡܐ ܝܠܗ ܫܪܪܐ ܕܦܝܫܠܗ ܪܥܝܫܐ ܒܝܗܝ ܡܢ ܥܕܢܐ ܕܡܘܫܟܚ ܠܗ ܒܪܢܫܐ ܐܪܥܐ؟ ܡܐ ܝܠܗ ܫܪܪܐ ܕܦܝܫܠܗ ܡܘܫܟܚܐ ܒܝܗܝ ܡܢ ܥܕܢܐ ܕܡܘܫܟܚ ܠܗ ܒܪܢܫܐ ܥܠ ܐܪܥܐ؟ حقائق ܕܪܥܫ ܠܗ ܒܝܗܝ ܒܪܢܫܐ. ܫܪܪܐ ܩܕܡܝܐ ܝܠܗ ܣܢܝܩܘܝܬ̈ܐ ܣܓܝܐ̈ܐ ܝܠܗ، حاجات ܝܠܗ مختلفة. ܡܐܟ ܕܫܩܠ ܠܢ ܓܘ ܣܕܪܐ ܥܣܝܪܝܐ. ܘܪܒܐ ܝܠܗ. ܡܥܠܢܐ ܕܡܠܐ ܕܐܝܬ ܘܡܨܝܢܐ ܥܠ ܡܣܒܥܬܐ ܕܐܢܐ ܣܢܝܩܘܝܬ̈ܐ ܡܬܚܒܐ ܦܚܡܐܝܬ، ܐܢ ܦܝܫܠܗ ܡܘܫܟܚܐ ܒܐܢܐ ܣܢܝܩܘܝܬ̈ܐ. الموارد ܕܐܝܬܢ ܡܨܝܢܬܐ ܥܠ ܡܣܒܥܬܐ ܕܐܢܐ ܣܢܝܩܘܝܬ̈ܐ ܗܘܐ ܡܬܚܒܐ، محدودة. ܩܝܠܐ ܠܐ ܝܠܗ ܡܠܝܢܐ ܕܡܣܒܥܚ ܣܢܝܩܘܝܬ̈ܐ ܕܒܪܢܫܐ. ܒܬ ܓܘܓܚ ܕܐܗܐ ܠܪܢܝܐ ܐܩܢܘܡܝܐ، الفكر الاقتصادي. ܣܘܟܠܐ ܒܬܫܥܝܬܐ ܕܪܢܝܐ ܐܩܢܘܡܝܐ. تاريخ الفكر الاقتصادي. ܕܪܫܬܐ ܕܛܘܘܪܐ ܕܡܛܐ ܠܗ ܒܪܢܝܐ ܡܐ ܕܐܣܝܪܐ ܝܠܗ ܒܓܠܝܬܐ ܘܬܚܒܬܐ ܕܩܢܘܢ̈ܐ، ܐܝܢܝ ܕܫܠܛܢܝ ܥܠ ܓܠܝܬܐ ܐܩܢܘܡܝܐ، الظواهر الاقتصادية. ܘܡܐ ܕܐܣܝܪܐ ܝܠܗ ܒܣܝܣܐ ܘܠܐ ܬܒܥܬܐ ܓܘ ܓܓܠܐ ܕܐܩܢܘܡܝܐ. ܡܐ ܝܠܗ ܐܝ ܣܝܣܘܬܐ ܕܡܦܠܚܚ ܠܗ ܓܘ ܐܘ ܓܓܠܐ ܐܩܢܘܡܝܐ. ܘܡܐ ܕܐܣܝܪܐ ܝܠܗ ܒܛܟܣ̈ܐ ܐܩܢܘܡܝ̈ܐ ܐܝܢܝ ܕܫܩܠ ܒܝܗܝ. ܒܝܢܝ ܛܟܣܐ، ܒܝܢܝ نظام اقتصادي ܫܩܠܚ ܠܗ ܕܐܗܐ ܕܪܣܐ ܐܚܪܢܐ بالتفصيل. ܐܟܐ ܐܝܬܠܢ ܡܐ ܝܠܗ، ܝܡܨܚ ܡܦܠܚܚ ܐܢܐ ܬܠܬܐ ܐܘܪ̈ܚܬܐ ܒܟܬܒܚ ܫܘܐܠܐ، ܡܐ ܝܠܗ ܐܘܪ̈ܚܬܐ ܪ̈ܫܝܐ ܕܬܦܪܝܬܐ؟ ما هي طرق الإنتاج الأساسية؟ ܬܠܬܐ ܐܘܪ̈ܚܬܐ ܝܠܗ. ܘܐܢܐ ܝܠܗ ܬܠܬܐ ܛܟܣ̈ܐ ܕܦܝܫܝ ܡܘܦܠܚܐ ܓܘ ܐܘܚܕܢܘܬܐ. ܐܘܪܚܐ ܩܕܡܝܬܐ، ܒܬܢܢ ܫܘܐܠܐ ܚܕܐ ܓܗܐ ܐܚܪܬܐ، ܡܐ ܝܠܗ ܐܘܪ̈ܚܬܐ ܪ̈ܫܝܐ ܕܬܦܪܝܬܐ؟ أهم طرق الإنتاج. ܐܘܪܚܐ ܕܬܦܪܝܬܐ ܩܕܡܝܬܐ ܝܠܗ ܪܫܡܠܝܬܐ، ܘܐܘܪܚܐ ܕܬܦܪܝܬܐ ܬܪܝܢܬܐ ܝܠܗ ܫܘܬܦܝܬܐ، ܐܝ الرأسمالية ܩܪܚ ܠܗ، ܐܝ الاشتراكية، ܘܐܘܪܚܐ ܕܬܦܪܝܬܐ ܬܠܝܬܝܬܐ ܝܠܗ ܚܘܝܛܬܐ، ܐܘ ܐܘܪܚܐ ܕܬܦܪܝܬܐ ܚܘܝܛܐ، المختلط ܐܡܪܚ ܠܗ. ܬܠܬܐ ܐܘܪ̈ܚܬܐ ܝܠܗ. ܪܫ ܕܐܢܐ ܢܘܩܙ̈ܐ ܙܪܩܐ ܡܬܒܚ ܫܘܐܠܐ، ܡܐ ܝܠܗ ܟܝܠܐ ܕܪܢܝܐ ܐܩܢܘܡܝܐ؟ مكاييل الفكر الاقتصادي. ܡܐ ܝܠܗ مقاييس ܕܝܗ، ܡܐ ܝܠܗ ܟܝܠܐ ܕܝܗ؟ ܬܠܬܐ ܝܠܗ. ܕܪܚ ܠܗ ܚܕ، ܬܪܝ، ܬܠܬܐ. ܡܢ ܟܕ ܡܠܟܝܘܬܐ ܕܫܒܝܠܐ ܕܬܦܪܝܬܐ. من حيث ܕܐܡܪܚ ملكية وسائل الإنتاج. ܐܘ ܡܢ ܟܕ ܓܪܐ ܕܚܝܠܐ ܟܢܘܫܝܝܐ ܘܡܠܝܐ ܓܘ ܬܦܪܝܬܐ. مثلا قوى المجتمع، القوى الاجتماعية والمالية ܕܐܡܪܚ ܠܗ ܓܘ إنتاج، ܐܘ ܡܢ ܟܕ ܦܘܠܓܐ ܟܢܘܫܝܝܐ ܠܟܢܘܫܝܐ ܐܘ ܠܟܘܢܫܐ. التقسيم المجتمعي، مجموع التقسيم المجتمعي في المجتمع. ܐܟܐ ܒܟܬܒܚ ܫܘܐܠܐ ܪܒܐ ܐܢܢܩܝܐ ܝܠܗ، ܕܐ ܒܫܩܠܚ ܠܗ بالتفصيل ܛܟܣ̈ܐ ܐܩܢܘܡܝ̈ܐ. ܡܐ ܝܠܗܝ ܐܢܢܩܝ̈ܐ ܕܛܟܣ̈ܐ ܐܩܢܘܡܝ̈ܐ؟ ܬܠܬܐ ܛܟܣ̈ܐ ܐܝܬܠܢ: ܪܫܡܠܝܐ ܘܫܘܬܦܝܐ ܘܚܒܝܛܐ، الرأسمالي والاشتراكي والمختلط. ܛܟܣܐ ܐܩܢܘܡܝܐ ܪܫܡܠܝܐ. ܐܟܐ ܒܟܬܒܚ ܐܝܬܠܢ ܢܝܫܐ ܩܢܝܬܐ، ܒܟܬܒܚ ܡܐ ܝܠܗܝ ܕܝܠܝܬ̈ܐ ܕܛܟܣܐ ܪܫܡܠܝܐ، ܐܘ ܡܐ ܝܠܗܝ ܫܘܡܗ̈ܐ، ܡܐ ܝܠܗܝ سمات النظام الرأسمالي، ܡܐ ܝܠܗ خصائص ܕܝܗ، ܡܐ ܝܠܗ سمات ܕܝܗ. ܐܝܬܠܢ أول شي ܝܠܗ ܢܝܫܐ، ܐܝܐ ܒܥܒܕܚ ܠܗ ܐܠܦ، تابع الواحد، ܒܫܘܦܐ ܕ1 ܕܪܚ ܠܗ ܐܠܦ. الهدف. ܡܐ ܝܠܗ هدف ܕܛܟܣܐ ܪܫܡܠܝܐ؟ ܝܠܗ ܩܢܝܬܐ، الربح، الأرباح، ܩܢܝܬܐ. ܝܡܨܚ ܡܝܕܥܚ ܠܗ ܐܗܐ ܐܢܐ ܬܪܝ ܪ̈ܙܐ ܘܦܠܓܐ ܦܠܛ ܢܝܫܐ ܓܘ ܛܟܣܐ ܪܫܡܠܝܐ ܡܢ ܗܘܢܐ ܕܦܪܨܘܦܐ، من فكر الإنسان، ܘܐܣܪ ܒܓܒܢ̈ܐ ܢܦܫܝ̈ܐ ܠܝܬܐ ܕܦܪܨܘܦܐ، لذات الشخص، ܡܢ ܟܬܒ ܥܕܬܐ ܘܪܚܫܬܐ ܨܘܒ ܫܪܪܬܐ ܕܣܚܐ ܪܒܐ ܡܢ ܩܢܝܬܐ ܐܘ ܡܣܘܥܬܐ. ܝܥܢܝ أهم ܢܝܫܐ ܓܘ ܛܟܣܐ ܪܫܡܠܝܐ ܝܠܗ ܕܡܛܚ ܠܣܚܐ ܪܒܐ، ܐܝ ܪܒܐ ܐܢܢܩܝܬܐ ܝܠܗ، ܝܥܢܝ حد كبير ܡܢ ܩܢܝܬܐ ܐܘ ܡܣܘܥܬܐ، من الأرباح أو الإشباع. ܚܕ ܢܝܫܐ ܪܒܐ ܚܝܠܢܐ ܝܠܗ، ܡܢ ܗܕܟ ܝܠܗ ܡܘܬܒܐ ܐܘ ܩܕܡܝܐ. ܠܐ ܒܠ أهم ܢܝܫܐ ܓܘ ܛܟܣܐ ܪܫܡܠܝܐ ܝܠܗ ܡܛܝܬܐ ܥܠ ܣܚܐ ܪܒܐ ܡܢ ܩܢܝܬܐ ܐܘ ܡܣܘܥܬܐ. ܫܘܡܗܐ ܬܪܝܢܐ ܐܘ السمة الثانية ܝܠܗ ܡܠܟܝܘܬܐ ܕܝܠܢܝܬܐ ܠܫܒܝܠܐ ܕܬܦܪܝܬܐ. ܪܒܐ مهم ܝܠܗ ܕܝܕܥܚ ܠܗ ܠܐܟܐ. الملكية الخاصة. ܡܫܚܠܦܐ عن ܡܠܟܝܘܬܐ ܓܘܢܝܬܐ ܕܝܠܗ ܓܘ ܛܟܣܐ ܫܘܬܦܝܐ. ܓܘ ܪܫܡܠܝܘܬܐ ܐܝܬܠܢ ܡܠܟܝܘܬܐ ܕܝܠܢܝܬܐ ܠܫܒܝܠܐ ܕܬܦܪܝܬܐ، الملكية الخاصة لوسائل الإنتاج. ܗܘ ܚܝܠܐ ܕܬܦܪܝܬܐ ܡܠܝܐ ܡܠܟܝܘܬܐ ܠܦܪܨܘܦܐ ܪܫܡܠܐ، ܪܫܡܠܝܐ ܡܛܟܣܢܐ. ܗܘܐ دائما ܕܐܡܪܚ ܠܗ قوة الإنتاج المالية ܗܘܝܐ ملكية للأشخاص. ܡܐܟ ܐܡܪܢ رأس المال لرأسماليين والمنظمين، ܘܡܥܠܢܐ ܟܝܢܝܐ ܘܫܪܘܝܐ ܠܡܪ̈ܘܬܝܗܝ، الموارد الطبيعية والأولية لأصحابها، ܘܐܪܥܐ ܠܐܟܪ̈ܐ، الأرض للفلاحين، ܘܚܝܠܐ ܕܦܘܠܚܢܐ ܠܦܠܘܚܝ̈ܐ، قوة العمل للعمال. ܘܬܡ ܠܚܘܕܐ ܐܢܐ ܡܗܠܐ ܐܢܐ ܣܛܘܟܣܐ ܕܬܦܪܝܬܐ ܬܘ ܚܫܩܝ ܠܗ ܓܘ ܣܕܪܐ ܥܣܝܪܝܐ. ܦܘܠܚܢܐ ܘܐܪܥܐ ܘܪܫܡܠܐ ܘܡܛܟܣܢܐ. ܐܢܐ ܟܠܗ ܡܐ ܝܗܘܝ ܡܠܟܝܘܬܐ ܕܝܗܝ؟ ܝܗܘܝ ܠܦܪܨܘܦܐ، لأشخاص، ܝܗܘܝ ܕܝܠܢܝ̈ܐ. لأنه ܚܕ ܡܢ ܫܘܡܗ̈ܐ ܕܛܟܣܐ ܪܫܡܠܝܐ ܝܠܗ ܡܠܟܝܘܬܐ ܕܝܠܢܝܬܐ ܠܫܒܝܠܐ ܕܬܦܪܝܬܐ ܐܘ ܠܣܛܘܟܣܐ ܕܬܦܪܝܬܐ. ܓܘܓܚ ܠܢܘܩܙܐ ܐܚܪܢܐ، ܬܦܪܝܬܐ ܘܦܠܓܬܐ ܦܠܚܐ ܒܐܣܟܡܐ ܟܝܢܝܐ. ܐܝ ܡܨܚ ܡܚܬܨܪܚ ܠܗ ܐܢܐ ܬܪܝ ܪ̈ܙܐ ܣܡܘܩܐ ܟܬܒܚ ܠܗ بشكل أسهل ܕܐܡܪܚ ܠܗ. ܟܬܒܚ ܠܗ ܟܬܘܒ ܠܗ ܢܘܩܙܐ ܚܕܬܐ ܝܠܘܦܐ، ܡܚܬܨܪܚ ܠܗ ܐܢܐ ܬܪܝ ܪ̈ܙܐ ܕܦܝܫܐ أسهل ܛܠܢ. ܟܬܒܚ ܬܦܪܝܬܐ ܘܦܠܓܬܐ ܦܠܚܝ ܒܐܣܟܡܐ ܟܝܢܝܐ. ܝܥܢܝ الإنتاج والتوزيع لازم ܗܘܐ بشكل عادل. ܬܢܢ ܚܕ ܓܗܐ ܚܪܬܐ ܐܝ ܓܡܠ ܦܝܫܐ ܬܦܪܝܬܐ ܘܦܠܓܬܐ ܦܠܚܝ ܒܐܣܟܡܐ ܟܝܢܝܐ. ܝܥܢܝ ܗܠ ܐܟܐ ܡܨܚ ܫܩܠܚ ܠܗ. زين، ܥܡܠܝܬܐ ܕܬܦܪܝܬܐ ܘܦܠܓܬܐ ܦܠܚܝ ܒܐܣܟܡܐ ܟܝܢܝܐ ܓܘ ܫܘܩܐ. ܡܢܗܪܬܐ ܕܝܗ ܣܒܒ ܐܘܪܓܢܝܘܬܐ ܕܛܝܡܐ، آلية السعر، ܓܘ ܫܘܩܐ ܪܫܡܠܝܐ، ܡܥܒܕ ܠܥܡܠܝܬܐ ܕܐܣܪܬܐ ܒܝܢ ܒܥܝܬܐ ܕܒܕܝܪܝܐ ܘܒܥܝܬܐ ܕܡܦܪܝܢܐ ܘܫܘܪܬܚܝܐ. ܗܠ ܐܟܐ ܐܝܐ ܕܐܡܪܚ ܠܗ ܝܠܗ طلب المستهلك وطلب المنتج. ܡܫܚܠܦܝ ܚܕ ܕܗܘ ܐܚܪܢܐ. ܐܚܢܝ ܝܘܚ ܒܕܝܪܝܐ. ܡܦܪܝܢܐ ܝܠܗ صاحب السلعة، صاحب المعمل، ܐܘ ܕܝܥܒܕ إنتاج السلعة. ܒܬ ܨܠܚ ܠܐܟܐ ܐܠܬܚ ܡܐ ܝܠܗ ܒܐܡܪܐ ܠܝ؟ ܒܥܝܬܐ ܕܒܕܝܪܝܐ ܛܦܣܢܐ ܒܥܝܬܐ. ܕܪܚ ܠܗ فراغ. ܐܠܐ ܒܥܝܬܐ ܕܡܦܪܝܢܐ ܡܐ ܝܠܗ؟ ܓܠܚܐ. ܬܟܪܚ دائما ܟܠ ܬܦܪܝܬܐ ܝܠܗ ܓܠܚܐ. ܟܠ ܒܕܝܪܘܬܐ ܝܠܗ ܒܥܝܬܐ. ܐܝ ܡܬܒܚ ܠܗ ܒܒܠܢ دائما ܓܘ ܐܩܢܘܡܝܐ. ܟܠ استهلاك ܝܠܗ طلب. ܟܠ إنتاج ܝܠܗ عرض. ܪܒܐ ܐܢܢܩܝܬܐ ܝܠܗ ܕܝܕܥܚ ܠܗ. ܫܘܡܗܐ ܬܠܝܬܝܐ ܐܘ ܪܒܝܥܝܐ ܝܠܗ ܐܩܢܘܡܝܐ ܕܫܘܩܐ، اقتصاد السوق ܕܐܡܪܚ ܠܗ. ܥܡܠܝܬܐ ܕܬܦܪܝܬܐ ܘܦܠܓܬܐ ܓܘ ܛܟܣܐ ܪܫܡܠܝܐ ܦܝܫܐ ܒܐܘܪܚܐ ܟܝܢܝܐ ܘܝܬܝܐ، على شكل طبيعي وذاتي. ܒܐܘܪܚܐ ܕܐܡܪܚ ܠܗ ܕآلية ܐܘ جهاز، mechanism. ܚܕ آلية ܡܦܠܚܝ ܠܗ mechanism، ܛܝܡܐ ܒܐܘܪܚܐ ܕܚܝܠܐ ܕܫܘܩܐ، حسب قوى السوق ܕܐܡܪܚ ܠܗ، ܩܪܚ ܠܗ ܬܘܩܢܐ ܕmechanism ܐܘ جهاز mechanism. ܐܝܐ ܫܩܠ ܠܢ ܛܟܣܐ ܩܕܡܝܐ ܕܗܘܐ ܛܟܣܐ ܪܫܡܠܝܐ ܘܝܕܥ ܠܢ ܫܘܡܗ̈ܐ ܕܝܗ ܕܝܗܘܐ ܢܝܫܐ ܩܢܝܬܐ ܘܡܠܟܝܘܬܐ ܕܝܠܢܝܬܐ ܠܫܒܝܠܐ ܕܬܦܪܝܬܐ، ܘܬܦܪܝܬܐ ܘܦܠܓܬܐ ܦܠܓܐ ܒܐܣܟܡܐ ܟܝܢܝܐ ܘܐܩܢܘܡܝܐ ܕܫܘܩܐ. وطبعا ܝܡܨܚ ܐܡܪܚ ܛܘܦܣܐ ܪܚܬܚ أهم دولة رأسمالية ܓܘ عالم ܝܠܗ الولايات المتحدة الأمريكية. ܐܝܐ ܛܘܦܣܐ ܩܕ ܝܕܥܚ ܠܗ إنه أمريكا ܝܠܗ أقوى دولة رأسمالية ܡܘܦܠܚܬܐ ܐܘܐ ܛܟܣܐ ܓܘ ܬܒܝܠ، ܘܐܝܬ ܠܗ ܢܘܩܙ̈ܐ ܪܒܐ أكيد ܐܝܬ ܠܗ ܛܟܣܐ ܪܫܡܠܝܐ. ܝܥܢܝ دول أوروبا ܐܢܐ متقدمة ܐܝܬ ܠܗ ܓܘ آسيا، يابان، ܐܢܐ دول ܝܥܢܝ ܐܝܬ ܠܗ ܛܟܣܐ ܪܫܡܠܝܐ ܡܘܦܠܚܐ، ܐܠܐ ܓܘ الولايات المتحدة الأمريكية ܡܨܚ ܡܬܒܚ ܠܗ ܝܠܗ أقوى دولة ܕܐܡܪܚ ܠܗ ܡܘܦܠܚܬܐ ܪܫܡܠܝܘܬܐ أو رأسمالية. ܛܟܣܐ ܬܪܝܢܐ ܝܠܘܦܢ ܥܙܝܙ̈ܐ ܝܠܗ ܫܘܬܦܝܐ، النظام الاشتراكي. ܛܟܣܐ ܫܘܬܦܝܐ. ܡܝܕܥܬܐ ܕܝܗ ܫܩܠܐ ܫܘܠܛܢܐ ܒܛܠܢܝܬܐ ܟܠܝܗܝ ܦܘܣܩܢ̈ܐ ܐܣܝܪ̈ܐ ܒܬܦܪܝܬܐ ܘܦܠܓܝܬܐ. ܝܥܢܝ المحرك الأول ܝܠܗ الحكومة، عكس ܕܛܟܣܐ ܪܫܡܠܝܐ. ܘܓܘ ܐܩܢܘܡܝܐ ܡܨܘܒܢܐ ܡܠܟܐ ܫܘܠܛܢܐ ܟܠܝܗܝ ܫܒܝܠ̈ܐ ܕܬܦܪܝܬܐ، ܐܪܥܐ ܘܪܫܡܠܐ. ܐܚܢܢ ܓܘ ܩܕܡܝܐ ܡܐ ܐܡܪܢ؟ ܡܠܟܝܘܬܐ ܕܝܠܢܝܬܐ ܗܘܝܐ. ܓܘ ܫܘܬܦܝܐ ܡܐ ܦܝܫܠܗ ܡܠܟܝܘܬܐ؟ ܓܘܢܝܬܐ، عامة. ܝܥܢܝ ܒܐܝܕܐ ܕܫܘܠܛܢܐ ܗܘܐ ܟܠܝܗܝ ܫܒܝܠ̈ܐ ܕܬܦܪܝܬܐ، ܟܠܝܗܝ ܣܛܘܟܣ̈ܐ ܕܬܦܪܝܬܐ، ܕܝܠܗ ܗܘܐ ܠܢ ܡܢܝܗܝ ܐܪܥܐ ܘܪܫܡܠܐ. فمهم ܝܠܗ ܕܝܕܥܚ ܫܘܠܛܢܐ ܝܠܗ مركز النظام الاشتراكي. ܐܝܐ ܫܩܠܐ ܠܗ ܟܠܗ قرارات، ܟܠܗ ܦܘܣܩܢ̈ܐ ܐܣܝܪ̈ܐ ܒܬܦܪܝܬܐ، ܘܐܝܐ ܟܐ ܡܠܟܐ ܠܗ، ܫܘܠܛܢܐ ܟܐ ܡܠܟܐ ܠܗ ܟܠܝܗܝ ܫܒܝܠ̈ܐ ܕܬܦܪܝܬܐ ܐܝܟ ܐܪܥܐ ܘܪܫܡܠܐ. ܘܝܡܨܚ ܫܩܠܚ ܛܘܦܣܐ ܠܛܟܣܐ ܫܘܬܦܝܐ، النظام الاشتراكي، ܐܬܪܢ عراق. ܟܐ ܡܦܠܚ ܐܘ نظام الاشتراكي، ولو ܡܫܘܪܐ ܠܗ ܚܕܟܡܐ ܚܕܟܡܐ ܗܕܝ ܗܕܝ ܦܠܛܐ من قالب النظام الاشتراكي. ܘܐܦ أقوى دولة ܓܘ النظام الاشتراكي ܝܠܗ الاتحاد السوفيتي السابق، ܘܐܕܝܘܡ ܝܡܨܚ ܐܡܪܚ ܕܝܠܗ روسيا. روسيا ܝܠܗ أقوى دولة ܡܘܦܠܚܬܐ. الصين ܐܝܬ ܠܢ أيضا نظام اشتراكي، ܘܡܫܘܪܐ ܠܗ ܗܕܝ ܗܕܝ ܦܠܛܐ ܡܢ ܛܟܣܐ ܫܘܬܦܝܐ ܣܒܒ ܐܝܬ ܗܘܐ ܠܗ ܡܪܝܡܢܘܬܐ ܪܒܐ. ܛܟܣܐ ܬܠܝܬܝܐ ܝܠܗ ܛܟܣܐ ܐܩܢܘܡܝܐ ܚܒܝܛܐ، النظام الاقتصادي المختلط. ܡܢ ܫܡܐ ܕܝܗ ܝܠܗ ܚܒܝܚܐ ܒܝܢ ܕܐܢܝ ܬܪܝ ܛܟܣ̈ܐ، ܝܠܗ ܛܟܣܐ ܕܡܨܥܐ ܡܟܦܫ ܫܘܡܗ̈ܐ ܘܡܣܝܡܢܘܬܐ ܕܬܪܝܢ ܛܟܣ̈ܐ ܪܫܡܠܝܐ ܘܫܘܬܦܝܐ، ܡܓܪܒ ܕܠܐ ܦܪܣܐ ܥܝܒܝܗܝ. ܝܠܗ ܛܟܣ وسطي، ܡܢ ܫܡܐ ܕܝܗ ܚܒܝܛܐ. ܡܐ ܝܥܒܕ؟ ܡܟܦܫ ܬܪܬܢܐ، ܪܫܡܠܝܐ ܘܫܘܬܦܝܐ، الرأسمالي والاشتراكي. ܡܐ ܝܥܒܕ؟ ܟܐ ܫܩܠ ܫܘܡܗ̈ܐ ܘܡܣܝܡܢܘܬܐ ܕܝܗܝ، سمات وإيجابيات ܕܝܗܝ، ܘܟܐ ܡܓܪܒ ܡܗܐ ܩܕ ܪܚܩ ܡܢ ܥܝܒܝܗܝ، من عيوب ܕܝܗܝ. ܐܘܐ ܝܠܗ ܛܟܣܐ ܐܩܢܘܡܝܐ ܚܒܝܛܐ، ܝܠܗ معتدل بين الرأسمالي والاشتراكي. ܡܐ ܝܠܗܝ، ܒܬ ܐܬܚ ܫܘܐܠܐ ܠܐܟܐ، ܡܐ ܝܠܗܝ ܫܪܝܬܐ ܕܚܘܦܛܐ ܐܩܢܘܡܝܐ ܠܐܘܚܕܢܘܬܐ ܓܘ ܛܟܣܐ ܐܩܢܘܡܝܐ ܚܒܝܛܐ؟ ܐܝܐ خاصة ܒܛܟܣܐ ܐܩܢܘܡܝܐ ܚܒܝܛܐ ܝܠܗ. ܡܦܪܝܬܐ ܕܐܣ̈ܐ ܩܢܘܢܝ̈ܐ ܠܦܘܠܚܢܐ ܕܬܘܩܢܐ ܕܛܝܡܐ. ܡܬܒܚ ܚܕܟܡܐ أسس قانونية ܩܕ ܡܬܒܚ آلية السعر ܕܐܡܪܚ ܠܗ، أو جهاز السعر. ܚܡܝܬܐ ܥܠ ܡܘܪܝܐ، الحماية على المنافسة، ܡܘܪܝܐ ܕܝܠܗ منافسة. ܡܟܡܠܬܐ ܘܡܒܣܠܬܐ ܕܦܘܠܚܢܐ ܕܬܘܩܢܐ ܕܛܝܡܐ. إكمال وتصليح ܕܐܡܪܚ ܠܗ، علاج دائما عمل أجهزة السوق أو أجهزة السعر. ܫܠܛܢܬܐ ܥܠ ܒܛܝܠܘܬܐ ܘܪܘܪܒܐ ܘܦܠܝܛܐ ܡܢ ܕܘܪ̈ܝܬܐ ܐܩܢܘܡܝ̈ܐ. السيطرة ܕܐܡܪܚ ܠܗ على البطالة والتضخم. ܫܩܠܚ ܠܗ بعدين ܓܘ ܕܪܫܐ ܐܚܪܢܐ. ܬܪܝ ܡܠܘܐ̈ܐ ܐܢܢܩܝ̈ܐ ܝܠܗ ܕܝܠܗ ܒܛܝܠܘܬܐ ܘܪܘܪܒܐ، والبطالة والتضخم، ܦܠܝܛܐ ܡܢ ܡܗܐ؟ ܡܢ ܕܘܪ̈ܝܬܐ ܐܩܢܘܡܝ̈ܐ أو الدورات الاقتصادية. ܒܬ ܐܙܠܚ ܕܝܠܝܬܐ ܕܐܩܢܘܡܝܐ ܚܒܝܛܐ. ܡܐ ܝܠܗ خصائص ܕܝܗ؟ ܡܐ ܝܠܗ ܕܝܠܝܬܐ ܕܐܩܢܘܡܝܐ ܚܒܝܛܐ أو الاقتصاد المختلط؟ واحد، ܐܝܬܠܢ ܐܝܬܘܬܐ ܕܩܛܥܐ ܓܘܢܝܐ ܠܓܒ ܩܛܥܐ ܕܝܠܢܝܐ. ܝܥܢܝ ܐܝܬܠܝ قطاع عام، ܡܢ ܕܝܗ قطاع خاص. ܩܐ ܐܝܟ ܫܩܠܐ ܗܕܟܐ ܠܐܢ ܟܦܫ ܒܝܢ ܬܪܬܢܐ، ܠܐ؟ ܟܦܫ ܒܝܢ ܬܪܬܢܐ ܩܛܥ̈ܐ. ܐܝܬܘܬܐ ܕܣܘܪܛܐ ܐܘ ܡܨܘܒܬܐ ܫܘܠܛܢܝܐ، ܐܝܬܢ تخطيط أو توجيه حكومي ܒܬ ܐܡܪܚ ܠܗ. ܓܪܐ ܕܐܘܚܕܢܘܬܐ ܓܘ ܕܝܩܘܬܐ ܕܚܘܦܛܐ ܕܩܛܥܐ ܕܝܠܢܝܐ. دور الدولة ܕܐܡܪܚ ܠܗ ܓܘ مراقبة، ܪܒܐ ܐܢܢܩܝܬܐ ܝܠܗ ܕܝܕܥܚ، مراقبة الأنشطة القطاع الخاص ܕܐܡܪܚ ܠܗ. ܓܪܐ ܕܐܘܚܕܢܘܬܐ ܝܠܗ ܪܒܐ ܚܝܠܢܐ ܓܘ ܕܝܩܘܬܐ ܕܚܘܦܛܐ ܕܩܛܥܐ ܕܝܠܢܝܐ، ܕܥܒܕܚ مراقبة على القطاع الخاص. ܐܡܢܬܐ ܕܐܘܚܕܢܘܬܐ ܠܗܢܝܢܐ ܕܦܘܠܚܢܐ. ܐܡܢܬܐ ܕܐܘܚܕܢܘܬܐ ܠܗܢܝܢܐ ܕܦܘܠܚܢܐ، ܕܐܡܪܚ ܠܗ استمرار الدولة لصالح العمل ܘܦܠܘܚܐ ܕܪܩܘܒܠ ܒܛܠܘܬܐ، ضد الإنتاج أو ضد البطالة ܕܐܡܪܚ ܠܗ. ܡܬܒܬܐ ܕܣܟܠ ܫܠܛܢܬܐ ܕܫܘܚܡܠܐ. ܡܬܒܬܐ ܕܚܕ حد للاحتكار، ܫܘܚܡܠܐ ܝܠܗ الاحتكار، عكس ܕܡܘܪܝܐ ܝܠܗ. ܡܘܪܝܐ ܝܠܗ منافسة، ܫܘܚܡܠܐ ܐܝܬܢ احتكار. ܝܥܢܝ ܡܐ ܝܠܗ ܩܨܕܐ ܕܝܝ ܒܫܘܚܡܠܐ؟ ܝܥܢܝ ܚܕ مسيطر ܠܟܠ ܡܢܕܝ. ܡܘܪܝܐ ܐܝܬ ܪܒܐ ܐܢܫ̈ܐ ܡܘܚܕܕܐ ܦܠܚܐ، ܐܝܬ ܪܒܐ ܐܢܫ̈ܐ ܡܘܚܕܕܐ ܦܠܚܐ، ܐܢ ܐܢܫ̈ܐ ܕܝܠܗ ܦܠܚܐ ܡܘܚܕܕܐ ܒܗܘܐ ܡܘܪܝܐ ܒܝܢܬܝܗܝ، ܒܗܘܐ منافسة ܒܝܢܬܝܗܝ ܕܐܡܪܚ ܠܗ. ܗܘܐ ܡܘܪܝܐ ܒܝܢܬ ܕܐܢܐ ܐܢܫ̈ܐ. ܗܠ ܗܕܟ ܫܩܠ ܠܢ ܬܠܬܐ ܛܟܣ̈ܐ ܐܩܠܘܡܝ̈ܐ ܕܝܗܘܐ ܛܟܣܐ ܪܫܡܠܝܐ ܘܛܟܣܐ ܫܘܬܦܝܐ ܘܛܟܣܐ ܚܒܝܛܐ ܕܐܣܪ ܒܝܢ ܬܪܬܢܝܗܝ. ܒܐܙܚ ܕܐܗܐ ܠܚܘܦܛ̈ܐ ܐܩܠܘܡܝ̈ܐ ܕܝܠܗ الأنشطة الاقتصادية. الأنشطة الاقتصادية. ܐܘܠ ܚܘܦܛܐ ܐܩܠܘܡܝܐ ܐܝܬܠܢ ܬܦܪܝܬܐ، الإنتاج. ܝܠܗ ܬܦܪܝܬܐ ܘܦܠܓܬܐ ܘܡܘܒܕܬܐ ܘܬܚܠܦܬܐ. ܕܪܚ ܠܗ ܡܢܝܢܐ، الإنتاج، production، ܥܡܠܝܬܐ ܫܘܢܝܐ ܐܡܝܢܐ ܠܚܝܠܐ ܟܝܢܐ ܡܠܝܐ ܠܐ ܡܛܝܒܐ ܠܡܣܘܥܬܐ ܬܪܝܨܬ ܕܫܚܠܦ ܦܘܠܚܢܐ ܒܪܢܫܝܐ ܠܬܓܪܬܐ ܘܬܫܡܫܝܬܐ ܡܨܝܢܐ ܠܡܣܘܥܬܐ ܕܣܢܝܩܘܝܬܐ ܒܪܢܫܝܐ. ܝܥܢܝ أساس ܕإنتاج ܡܐ ܝܠܗ؟ ܝܠܗ ܫܚܠܦܬܐ ܕܦܘܠܚܢܐ ܒܪܢܫܝܐ ܠܬܓܪܬܐ ܘܬܫܡܫܝܬܐ. يعني تحويل العمل البشري إلى سلع وخدمات ܝܡܨܝ ܡܣܘܥܝ ܣܢܝܩܘܝܬܐ ܕܒܪܢܫܐ. ܐܘܐ ܝܠܗ أساس ܕܬܦܪܝܬܐ، production. ܐܘ ܬܪܝܢܐ ܝܠܗ ܦܠܓܬܐ، ܒܕܪܚ ܠܗ ܡܢܝܢܐ distribution، التوزيع. ܐܣܘܪܐ ܕܒܪܢܫܐ ܥܡ ܦܪܨܘܦܐ ܘܟܢܘܫܝܐ ܕܒܚܝܐ ܝܠܗ ܓܘܗ، ܘܐܢܐ ܫܘܬܦܝ ܡܢܗ ܓܘ ܥܡܠܝܬܐ ܕܬܦܪܝܬܐ، ܕܡܫܬܪܟܝ ܓܘ ܥܡܠܝܬܐ ܕالإنتاج، ܘܡܣܕܪ ܥܠ ܐܗܐ ܫܘܬܦܬܐ ܡܢ ܫܪܪܬܐ ܕܝܠܢܝܬܐ ܕܦܠܓܬܐ ܕܦܘܠܚܢܐ. تخصص في تقسيم العمل، لأنه ܐܣܘܪܐ ܕܒܪܢܫܐ ܥܡ ܦܪܨܘܦܐ ܕܟܢܘܫܝܐ، أو ربط الإنسان من أفراد المجتمع، ܠܐ ܝܠܗ ܠܚܘܕܐ ܕܝܗ ܓܘ ܟܢܘܫܝܐ. ܡܘܒܕܬܐ، consumption، الاستهلاك. ܥܡܠܝܬܐ ܕܡܬܕܝܠܢܝܬܐ ܕܡܥܠܢܐ ܠܡܘܒܕܬܐ ܦܪܨܘܦܝܬܐ ܐܘ ܟܢܘܫܝܝܬܐ ܘܡܣܘܥܬܐ ܕܣܢܝܩܘܝܬܐ ܒܪܢܫܝܐ. تخصص الموارد ܩܝ؟ للاستهلاك البشري، ܠܡܘܒܕܬܐ ܦܪܨܘܦܝܬܐ ܐܘ ܟܢܘܫܝܝܬܐ ܕܐܡܪܚ ܠܗ الاجتماعية. ܩܝ ܒܥܒܕܚ ܠܗ ܐܝܐ؟ ܕܡܣܘܥܬܐ ܕܣܢܝܩܘܝܬܐ ܒܪܢܫܝܐ أو إشباع الحاجات الإنسانية. ܐܝܬܠܢ ܐܚܪ ܚܕ ܡܢ ܚܘܦܛ̈ܐ ܐܩܢܘܡܝ̈ܐ، الأنشطة الاقتصادية، ܝܠܗ ܬܚܠܦܬܐ، exchange، التبادل. ܣܘܟܠܐ ܝܠܗ ܫܝܢܝܬܐ ܡܕܒܪܝܬܐ ܠܡܠܟܝܘܬܐ ܕܬܓܪܬܐ ܘܬܫܡܫܝܬܐ ܩܢܝܐ ܥܠܝܗܝ ܡܢ ܚܘܦܛ̈ܐ ܐܩܢܘܡܝ̈ܐ، ܕܐܡܪܚ ܠܗ تحول إداري أو انتقال إداري لملكية السلع والخدمات، ܫܩܝܠܐ ܡܢ ܚܘܦܛ̈ܐ ܐܩܢܘܡܝ̈ܐ، من الأنشطة الاقتصادية، ܡܢ ܛܘܦܣܐ ܬܓܪܘܬܐ ܓܘܝܬܐ ܘܬܓܪܘܬܐ ܒܪܝܬܐ. تبادل ܐܝܟܐ ܦܐܫ ܠܢ ܐܚܢܝ؟ ܓܘ التجارة الداخلية والتجارة الخارجية، ܕܝ ܦܝܫܐ ܡܐܟ ܕܝܕܥܝܬܘܢ ܬܓܪܘܬܐ ܓܘܝܬܐ ܗܘܝܐ ܓܘ ܐܘܚܕܢܘܬܐ، ܘܬܓܪܘܬܐ ܒܪܝܬܐ ܗܘܝܐ ܠܒܕܪ، في الخارج، ܐܝ ܥܒܪܐ ܬܚܘܒܐ بين دولة ودولة.